መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ እግል እላ ሰዓት ለዳለ አክባር ትግሬ እግል ቀድምኩም ቱ። ከሰልፍ ለዐበይ ርእስ ለአክባር። ርኢስ ኢሳያስ አፈወርቂ እግል ሻምፒዮን ዐጀላት አፍሪቃ 2024 ፕሮፌሽናል መትባድራይ ሄኖክ ሙሉብርሃን ዮም አስዑድ ዐዲ ሀሎ ከባታ ወአትናያታ። ሐረስቶት አቅሊም ጋሽ ባርካ ዝርኦቶም እት ወክዱ እግል ለአክቦ መትፋቀዲ ቀደማ። እግል አግቡይ ወጀዋንብ እት አፍረዮት ፈዓልየት ተጃረት ለግቢእ ሽፍር ጠቢዐት እግል ሳደቆት ለህዱፉ ማሕበር ጎማት ዮም 1 ኖቨምበር ዲብ አስመረ ሰርገላ። ዴሽ ኒጀር እተ ሐልፈት ሳምን እበ ወደየ ዐመልየት ሐድ 190 እርሃብይን ክምሰል ቀተለው አትአመረ። ሩስያ ወኢንዶኔዝያ ዲብ ድዋራት ጀዚረት ጃቫ እግል ሰልፍ መረት መትላማት ቅዋት በሐር እግል ልውደያ አስተብደያ። አሜሪካ ወእስራኤል እት መንጠቀት ምግባይ ምፍጋር ጸሓይ ታብዓሃ ለሀላ ሲያሰት ለልዓርድ አሴራር ሰላም ዮም 3 ኖቨምበር ዲብ ኢራን ገብአ። ዲብ ተፋሲሉ እግል ንትዐዴ። ርኢስ ኢሳያስ አፈወርቂ እግል ሻምፒዮን ዐጀላት አፍሪቃ 2024 ፕሮፌሽናል መትባድራይ ሄኖክ ሙሉብርሃን ዮም አስብሕ ዲብ ዐዲ ሀሎ ከባታ ወአትናያታ። ርኢስ ኢሳያስ እግል ሄኖክ ሐዳስ ምዕራፍ ዐውቴ ዲብ ዐጀላት ደውለትነ ወድወል አፍሪቃ ሰበት ከፍተ አሰናይ ሐቆለ ቤላ። ደውለትነ ዲብ ዐጀላት ራክበተ ለህሌት ሕሽመት ዐባይ ክምሰልተ ሐቆለ ሸርሐ፣ እትላ ደውለት ለህሌት ዝሕረት ዕቅርት እት ብዕድ መጃላት ርያደትመ እንዴ ረከዘው እግል ልሽቀው ክምሰል ወጅብ ሸርሐ። ርኢስ ኢሳያስ እንዴ አትላ ሄኖክ እባ ሰጅሎ ለሀላ ሰርገል እንዴ ኢልትሀመል ምን አፍሪቃ ወኬን ዲብ እድንያይ መራሕል እብ ተውሳክ ታሪክ እንዴ ሸቀው፣ ስሞም ወስም ደውለቶም እግል ለአስሙ ለቡ ተ ሰእየት ሸርሐ። እታ መፈወድ ርያደት ወዓዳት ሰፊር ዘመደ ተክለ ለሐድረያ መናሰበት፣ ሄኖክ ሙሉብርሃን እግል ሳልሰይት ኢነት ለተዐወተ ዲበ ፍሌኘ ሻምፒዮን አፍሪቃ እግል ርኢስ ኢሳያስ አፈወርቂ ሰለመያ። ሻምፒዮን አፍሪቃ 2024 ፕሮፌሽናል መትባድራይ ሄኖክ ሙሉብርሃን እግል ኤሪና ተሀበያ ሐብሬ፣ እብ ርኢስ ኢሳያስ ለገብአ እግሉ አትናያ ዲብ ሙስተቅበል ለወድዮ ጅግራታት ዝያድ ቅወት ለወስክ እቱ ክምሰልቱ አፍሀማ። ሄኖክ ሙሉብርሃን ዲብ 2022 ዲብ ሻርም አሼክ ምስር፣ ዲብ 2023 ዲብ አክራ ጋና፣ 2024 ህኒ ዲብ ኤልዶሬት ኬንያ አሰርሐት ሻምፒዮን አፍሪቃ እንዴ ገብአ፣ እት ታሪክ ዐጀላት ደውለትነ ወአፍሪቃ ሐዳስ ምዕራፍ ለከፍተ ክምሰልቱ ልትሐበር። ርኢስ ኢሳያስ ዮም 9 እስክ 13 ኦክቶበር 2024 ዲብ ኬንያ ለገብአ ጅግረ ሻምፒዮን አፍሪቃ እብ ክልኢቱ አጅናስ ሳብዕ መዳልያ ደሀብ ለልትረከበ ዲቡ፣ 16 መዳልያ ጃኢዘት ለነስአ ወጠንያይ ፈሪቅ ብድረ ዐጀላት ኤሪትርያ ዮም 15 ኦክቶበር እንዴ ከባተ ክምሰል አትናያተ ለልትፈቀድ ቱ። ሐረስቶት አቅሊም ጋሽ ባርካ ምን መደረት ዝላም መቃይም እግል ልንገፎ ዝርአቶም እት ወቅቱ እግል ለአክቦ መትፋቀዲ ቀደማ። ዮም ዓመት ለዐለት ከረም ኩሉ ሰኒ ሰበት ዐለት፣ እተይ ቀይም ሰእየት ለልህይብ ክምሰልቱ ለሐበራ መዲር ዓም ፈሬዕ ሐርስ ወእርድ አሰይድ አቡበከር ዑስማን፣ ሐረስቶት ምና ዶል ዶል መጽእ ለህሌት ዝላም መቃይም እግል ልደገጎ ፋና። ሓለት ዝላም መቃየም፣ ሓለት ዘሪእ ወዐጺድ እባ ከስስ እግል ኤሪና ተሀበያ ሐብሬ አሰይድ አቡበከር ዑስማን፣ ቀደም ከረም ብዙሕ ሽቁል ክምሰል ገብአ፣ እግል ራቀቦት አንበጣ ዕጨይ ዲብ 13 ምዴርያት ምስዳር ስርግልት ክምሰል ነሰአት፣ ክምሰሉመ እት እተይ ወአተዮት ለረከዘ ተእሂላት ክምሰል ተህየበ እንዴ አሸራ፣ ምን መደረት ዝላም መቃየም እግል ልድሐኖ እዳራት ምስዳራት እግል ልንሰኦ አትፋቀዳ። እት አቅሊም ጋሽ ባርካ ዮም ዓመት እብ ዓመት ዝያድ 272 እልፍ ሄክታር ክምሰል ተሐረሳ ወእት እተይ ክምሰል ሀላ ወሳይቅ ውዛረት ሐርስ ወእርድ ናይለ አቅሊም ለሐብር። እግል አግቡይ ወጀዋንብ ዲብ አፍረዮት ፈዓልየት ተጃረት ለገብእ ሽፍር ጠቢዐት እግል ሳደቆት ለሀደፉ ማሕበር ጎማት ዮም 1 ኖቨምበር ዲብ አስመረ ሰርገላ። እት ውዛረት ሐርስ ምዲር ዓም ክደማት ቀዋኒን ወመራቀበት አሰይድ ተክለአብ ምስግና፣ መትነፍዖ ሽፍር ጠቢዐት ዲብ ኤሪትርያ ሐዲስ ምንመ ኢኮን፣ እት ተጃረት እግል ልትበደል ላኪን፣ ምን ጽባጥ ጠቢዐት ለልዳሌ ፌሻይ ልግበእ ወይቡስ ሽፍር ለከስስ አግቡይ ሰበት ኢጸንሐ፣ እግሉ ለከስስ ወሳይቅ እግል አዳለዮት ብዙሕ ክምሰል ሸቀ ዲቡ፣ ወሀደፍለ ማሕበር ጎማት ህነ እግደ ወሳይቅ እግል ሳደቆት ክምሰልቱ ሐበራ። አሰይድ ተክለአብ እንዴ አትላ፣ ውዛረት ሐርስ ደማነት ነብረ ሙነት እግል ኩሉ እብ ኩሉ ለልብል ናይ ወክዱ ሀደፈ እግል ልትሰርግል፣ እግላ ዲብ ክል ወክድ ምስል ዐቂብ ድዋር ለልትመጣወር እተይ እግል ዐበዮት ወድዮ ለህሌት አሽቃል ምስል ውዛረት ርዝቅ በሐር እብ መትዓዋን፣ እት አፍረዮ ሽፍር ጠቢዐት እህትማም ፍንቱይ እንዴ ሀበት ሸቂ እቡ ክም ህሌት ሸረሐ። እተ ማሕበር ጎማት ለወሲቀት ጻብጠቱ ለህሌት በህለት በቃዐቱ ለተአከደ ሽፍር ጠቢዐት እብ ደማነት ክም አፍረዮት እግል አከዶት፣ ሽፍር ጠቢዐት ለለአዳልያ መአሰሳት አከዶት በቃዐቱ ለተአከደ ፍሬ ለተአክድ ክምሰልቱ እንዴ ተአመረ፣ እጃዘት እግል ትትሀየቦም፣ ሓለት ዕዳጋ ሰኔት ክልቃት፣ እት ክል ወክድ ለልትአከብ ግማመት እብ ገበይ ደማነት ዲብ ሽፍር ጠቢዐት ክምሰል ትትቀየር አድረሶት፣ ክምሰሉመ ደማነት ድዋር እት ወግም እንደ አቴት አፍረዮ ሽፍር ጠቢዐት ለከምክም ሽሩጣት ተሀደጋ። እተ እብ ውዛረት ሐርስ ፈሬዕ ክደማት ቃኑን ወመራቀበት ለትነዘመ መሕበር ጎማት ውቁላም ሰብ መቅደረት ሐርስ ክምሰሉመ ለከስሶም ውዛራት ወመፍርየት ተጃረት ሽፍር ጠቢዐት ሹሩካም ዐለው። መሕበር ፈርማሲታት ኤሪትርያ ሕርያን ፋዜ አሳስ መትነፍዖት ደማነት ስራይ ሐንቴላ ትብል ሰቅራት፣ ምን ዮም 4 አስክ 10 ኖቨምበር ለተአተላሌ ወጠንየት ሳምን ስራይ ወእድንየት ሳምን ደማነት መትነፍዖት ስራይ ገብእ ህሌት። ለሳምን እት መአሰሳት ዓፍየት ደውለትና ለገይሶ ክቱባት ሕበር፣ እብ ወሳይል እዕላም ለልጠላቅ መሓደራት ክምሰሉመ ወራታት ተዕቢአት ከምክም። ርኢስ ልጅነት ናይላ ሳምን አሰይድ አማኑኤል አሮን እግል ኤሪና ተሀበየ ሐብሬ፣ ሀደፍ ናይላ መዓወነት ሰብ ሽራከት ገብእ ለህሌት ወራታት ተዕቢአት ዲብ ምጅተማዕ ራቴዕ አግቡይ መትነፍዖት አድውየት እግል አትናያት ለሔሰ በክት እግል ክልቀት ክምሰልቱ ሸርሐ። መሕበር ፈርማሲታት ኤሪትርያ ምህነት አድውየት ዲብ ለትወቀለት ደረጀት እግል ትብጸሕ ዲብ ፍንጌ አንፋር በክት ህድግ እግል ክልቀት ናይ ወክዱ ደረጀቱ ለለዐቅብ ሐብሬ እግል እዩሳም አትናያት ዋጅብ አግቡይ አድውየት ክምሰሉመ ምስል ብዕዳም መሓብር እንዴ ሻረካ ሸዐብ ለሔሰ ክድመት ዓፍየት እግል ልርከብ ለልብል ሀደፍ እንዴ ጸብጠ፣ ዲብ አጎስት 1992 ለተአሰሰ ሐድ 400 አንፋር ለቡ መሕበር ምህነት ቱ። እት ምዴርየት ድባርዋ እግል ሰለስ ወርሕ እብ ለትፈናተ ምህናት ለደርሰው 93 ሸባባት ዮም 3 ኖቨምበር ደሐረው። ለፍዕል ወነዘር ለተህየባ ተእሂል ቴክኖሎጂ ኮምፒተር፣ ተኪል ጣቃት፣ መዲት ክጡጥ ከርሀበት፣ ስወር፣ ቪድዮ ኤዲቲንግ ወግራፊክስ ከምክም። መስኡል ክደማት ተዕሊም ናይላ ምዴርየት ምደርስ ዘሙይ መንግስተአብ እግላ መጥመጦር አካዳምየቶም ተእሂል ምህነት ለረክበው ደረሰ አሰናይኩም ሐቆለ ቤላ፣ መሰል ሰኔት እግል ልግብኦ ህይ ንትፋና። እት ፈርዕ ተዕሊም አቅሊም ግብለት መስኡል ምህነት ተእሂል ወቴክኒክ ምደርስ ያዕቆብ ጸጋይ ህኒ፣ ደረሰ ነስኦ ለህለው ተዕሊም እብ ፍዕል እግል ልሽቀው እቡ አትፋቀደ። እት አስመረ ለህለየ አብያት መዳርስ ምግባያት ደረጃት ዲብ እምትሓን ሳምናይ ፈስል ነቲጀት ለአምጸው ደረሰ አትናያተያ። ለዲብ ዮም 29 ኦክቶበር 2 ወ3 ኖቨምበር ለገብአት መናሰበት ምን 80 ወለዐል ለአምጸው 192 ደረሰ ጃኢዘት ነሰው። ዳይሬክተራት ናይላ መዳርስ ደረሰ ስጁላሙ ለህለው ንቃጥ ክም አሳስ እንዴ ወደወ፣ እተ ተሌ ሄራሮም ጅህዶም እግል ልውደው ወዋልዴን ሙታብዐት እግል ልውደው አትፋቀደው። ምዲረት ምዴርየት ዕዳጋ ሐሙስ አሰይደ ሳልሐ መሐመድ ዐሊ ወመስኡሊን ልጀን መዳርስ እብ ጀህቶም፣ ደረሰ ስጁላሙ ለህለው ንቃጥ ጅህድ መደርሲን፣ ደረሰ ወዋልዴን ለለርአ ክምሰልቱ እንዴ ሸርሐው፣ እት ሙስተቅበል እብ ለደቀበት ገበይ እግል ልሽቀው እቡ ፋነው። መስኡል ተዕሊም ግብለታይ ምፍጋር ጸሓይ አስመረ ምደርስ አብርሃለ አራፋይነ ሄኒ፣ ክምሰል እሊ ለመስል አትናያት እት ብዕዳም ደረሰ ቅኒእ ክም ከልቅ ሸርሐ። እሊ ክእነ ዲብ ሀላ፣ ዲብ እብትዳእየት ወምግበይት ደረጀት መድረሰት ፍሬ ሰላም እት ገበይ ደሪስ ወድረሶት ለሀላ ኢፋሎታይ ወሆታይ ጀዋንብ ለልህድግ እጅትማዕ ዋልዴን ደረሰ ወመደርሲን ሰርገላ። እት ምዴርየት ሻምብቆ እግል ኦከዶት በቃዐት ተዕሊም ወመሻረከት ደረሰ ለለአደቅብ ሸቁል እግል ልሸቄ መስኡል ተዕሊም ናይለ ምዴርየት ምደርስ መሓሪ ተሾመ ትፋነ። እግል በቃዐት ተዕሊም ለትነሰአ ምስዳራት ኢፋሎታይ ወሆታይ ጀዋንብ ሐቆለ ሸርሐ፣ ዶር ዋልዴን መደርሲን ወመስኡሊን እዳራት ደዋይሕ እግል ልደቀብ አትፋቀደ። መስኡል ክደማት እጅትማዕየት አሰይድ ሀይለ ተሾመ እብ ጀህቱ፣ ሰነት ድራሰት ለኢበጽሐው አጀኒት ዲብ ተዕሊም እግል ልእተው ወዋልዴን መታብዐቶም እግል ለአተርዶ ፋነ። ምዲር ለምዴርየት አሰይድ ካሕሳይ እስራት፣ በቃዐት ተዕሊም እግል አደቀቦት መደርሲን ኢፋሎታይ ጀዋንብ ደረሰ እንዴ ረአው እግል ልደገጎ ፋነ። መሽተረከት ታብዖት ዋልዴን እግል ልደቀብ፣ ሸቁል ቤት ወፈስል አህምየቱ እግል ትትሀየቦ፣ መደርሲን ተእሂል እግል ልንስኦ፣ ክምሰልሁመ ሕድ ክትበት ሐል እግል ልትባሰር እግሉ አትፋቀደው። ሐቆለ መትዐደይት አክባር ካርጅ። ዴሽ ኒጀር ዲባ ሐልፈት ሳምን እባ ወደያ ዐመልየት ሐድ 190 እርሃብይን ክምሰል ቀተለው ተአመረ። እባ እትለ ሰነት እለ ምነ ገብአ ዐመልያት ለፋይሐት ክምሰልተ ለሸርሐት ዐመልየት ብዕዳም ጁርሓም ክምሰል ህለው ወአስልሐት ብዙሕ ክምሰል ሳለበው ዴሽ ኒጀር ለሐብር። እተ ዐመልየት ዲበ ረአስ ዴሽ ኒጀር ለጀሬት ከሳር ለሸርሕ ሐብሬ ይህሌትኒ። ኒጀር እግል ንዳል ድድ እርሃብ ምስል ድወል ግዋሬ ቡርኪናፋሶ ወማሊ ሽራከት አምን ዕስክርየት ወብዕድ ክም አሰሰት ለልትፈቀድ ቱ። ሩስያ ወኢንዶኔዝያ ዲብ ድዋራት ጀዚረት ጃቫ እግል ሰልፍ መረት መትላማት ቅዋት በሐር እግል ልውደያ አስተብደያ። ሀደፍላ ምን ዮም 4 እስክ 8 ኖቨምበር ለለአተላሌ መትላማት እብ ዓመት እግል ኦተረዶት ዕስክርየት ወፍንቲት ቅወት በሐር ክምሰልቱ ሸርሐያ። ቅያዳት ቅዋት በሐር ናይላ ድወል ለመትላማት ሙስተቅበል እብ ለደቀበት ገበይ እግል ለአተላልዎ ክምሰልቱ አትአመረው። አሜሪካ ወእስራኤል ዲብ መንጠቀት ምግባይ ምፍጋር ጸሓይ ታብዓሀ ለህለያ ሲያሰት ለልዓርድ አሲራር ሰላም ዮም 3 ኖቨምበር ዲብ ኢራን ገብአ። አሜሪካ እብ ወለት ገበይ ወእስራኤል ህኒ እብ ገበይ ወድየ ለህሌት ዋይዲባት ዕስክርየት፣ እግለ መንጠቀት አትፋንጨጋር ሻማ ክም ሀላ ለአሸረው መሲረት ድወለ መንጠቀት እብ ሕበር እግል ለዓርደ ላከው። ሰዴት ዕስክርየት አሜሪካ እግል እስራኤል እግለ ሓለት ኬልማ ክምሰል ህሌት እንዴ ሸርሐው ህኒ እብ ሸፋግ እግል ተአትካርሞ ላከው። እስራኤል እብ ሰደይት አሜሪካ እት ቅጣዕ ቃዛ ወልብናን ወድዮ ለህሌት ዐመልያት ዕስክርየት፣ እብ ዓመት አርወሐት ዝያድ 46,000 ነፈር ክምሰል አፍነ ልትአመር። ሐሳብ መተቅበለት አክባር እንዴ አትመምኮ ቀደም እሳረሕ ምንኩም፣ እግደ አርእስ አክባር እብ ድግማን። ርኢስ እስያስ አፈወርቂ እግል ሻምፕዮን ዐጀላት አፍሪቃ 2024 ፕሮፌሽናል መትባድራይ ሄኖክ ምሉእብርሃን ዮም አሰበት ዐዲ ሀሎ ከባታ ወአትናያታ። ሐረስቶት አቅሊም ጋሽ ባርካ ዝርኦቶም እት ወቅቱ እግል ለአክቦ መትፋቀድ ቀደመ። እግል አግቡይ ወጀዋንብ እት አፍረዮት ፈዓልየት ተጃረት ለገብእ ሽፍር ጠቢዐት እግል ሳደቆት ለህደፉ መሕበር ጎማት ዮም 1 ኖቨምበር ዲብ አስመረ ገብአ። ዴሽ ኒጀር እተ ሐልፈ ሳምን እባ ወደያ ዐመልየት ሐድ 190 እርሃብይን ክምሰል ቀተለዋ ተአመረ። ሩስያ ወኢንዶኔዝያ ዲብ ድዋራት ጀዚረት ጃቫ እግል ሰልፍ መረት መትላማት ቅዋት በሐር እግል ልውደያ አስተብደያ። አሜሪካ ወእስራኤል እት መንጠቀት ምግባይ ምፍጋር ጸሓይ ታብዐ ለሀላ ሲያሰት ለለዐርድ አሴራር ሰላም ዮም 3 ኖቨምበር ዲብ ኢራን ገብአ። እግል ዮም ምሴ ዱሉይ ለዐለ አክባር ትግሪት እትለ ታምም ሀለ።